မင်္ဂလာပါရှင်ကျော်ထော Love Story YouTube Channel ကနေပြန်လည်ကြိုဆိုပါရစေ။စိတ်ဝင်စားဖို့ကောင်းတဲ့ဇာလံကောင်းတွေနေ့စဉ်တင်ဆက်ပေးနေပါတယ်။ဒီနေ့တင်ဆက်မယ့်ဇာလံကတော့စာရေးဆရာပီရရဲ့သင်းငိုင်းနေရစိတ်နှကတ်တရင်ဆိုတဲ့ဇာလံကောင်းတစ်ပုဒ်ကိုအစအဆုံးတင်ဆက်မှာဖြစ်ပါတယ်။တင်ဆက်မှုကိုမစတင်ခင်မှာတန်ဆင်တို့ Channel ကို Like က Subscribe နဲ့အားပေးဖို့တောင်းဆိုချင်ပါတယ်။ဇာလံတစ်တွေတင်နိုင်သိရှိစေဖို့အတွက်ဘီနာကမြင်တွေ့ရတဲ့အချက်ပြီးခေါင်းလုံးကိုလည်းနှိပ်ထားပေးပါရှင်။ကျုပ်တို့ရွာရဲ့အရှိတ်မှာထဏောင်းကုန်းဆိုတာရှိတယ်ဗျထဏောင်းကုန်းရဲ့မြောက်ဘက်ကတဖန်းကုန်းနဲ့ပေါက်ကုန်းထဏောင်းကုန်းတဖန်းကုန်းဆိုတဲ့ရွာတွေကဖိုကနောင်းဆိုင်ရှိတဲ့ကုန်းသုံးကုန်းပါတဲ့ရွာတွေပေါ့ဗျကျုပ်အမေကပေါက်ကုန်းသူမဟုတ်ဘူးဗျအဖေနဲ့ညာလို့သာရောက်လာရတာအမေရဲ့ဇာတိကတဖန်းကုန်းကဗျတဖန်းကုန်းမှာအမေရဲ့အကိုကြီးဘာရီလီရှိတယ်နာမည်ကဦးဖိုးဆုံးနဲ့တကိုရီလူပြိုကြီးအမေကသူ့အကိုစားဖို့ရွာဖျားဖွဲ့အတွက်လုပ်တဲ့စံရွေမကင်းမုတ်ဖတ်ထုတ်အဲ့ဒီမုတ်တွေကိုဗာရီလေးစီကျုပ်ကိုပို့ခိုင်းတာပေါက်ကုန်းနဲ့တဖန်းကုန်းကနှစ်တိုင်ခွဲလောက်တော့ဝေးတယ်ကျုပ်လည်းနေမမိအောင်ခတ်စိုးစိုးလေးအိမ်ကထွက်လာတာပေါ့ဗျတဖန်းကုန်းရောက်တော့ဗာရီလေးတောင်မနက်ခင်းထမင်းညံ့နဲ့ရင်းနှီးတောက်နေရတော့ရေဗျကျုပ်ကမြင်တော့ဗာရီလေးကဟာဖိုးပီစိုးလာကြီးလားကွယ်လာလာထမင်းညံ့ဝင်စားကွရင်းနှီးလဲတောက်ဟုတ်တယ်ဗာရီလေးရေအမေလေးဗျဗာရီလေးဖို့မုတ်တွေအပို့ခိုင်းလို့ပြောတဲဟုတ်ပါလားကွဟန်ကြတဲ့ဟိမင်းအမီလက်ရဆိုကောင်းမှတေးကြရဲကွကျုပ်လဲရင်တွေတစ်ခွက်ကောက်တော့ရင်နေဗါရီဒါပါဟင်းတွေတုံးမြစကြည့်လေကွလှုပ်ပါကျုပ်လဲဇွန်းနေခက်စားကြည့်လိုက်တော့ကောင်းချက်ဗျတော်တော်အရသာရှိတာတညင်းသီးနဲ့အသားတစ်မျိုးရောထားတာဗျဗါရီတညင်းသီးပါတာတော့တိတယ်ဗျအသားကဘာသားလဲဝတ်သားကိုအစီရိအသားတွေမပါပဲအခောက်ကြီးကိုတညင်းသီးနဲ့ရောချက်ထားတာကွကောင်းတယ်မဟုတ်လားတုံးကောင်းပေါ်ဗာရီလေးရကိုတိုင်ချက်တာလားဗျဟာငါကိုတိုင်မချက်လို့ဘသူကလာချက်ပေးမှာတော့မင်းအမီငါနှမတောင်းငါ့ကိုထားပြီးသူ့လင်တော့လိုက်သွားတာလေကွာငါချက်တာပေါ်ကွာကျုပ်တခါမှမစားဘူးဘူးဗျဗာရီလေးရဟင်းချက်တော်လိုက်တာဗျအမီလေးဒီအတိုင်းပဲဗျဟင်းချက်လွတ်တော်တာဗျတော်ဆိုငါတို့မျိုးရိုးကဘရင်စားတော်ပွဲတွေကိုတောင်းဝင်ယူချက်ပြုတ်ပြီးဆက်သားရတဲ့စားတော်ကမျိုးရိုးကွာပြစားတော့ကဲမျိုးယူဟုတ်လားပါရီလီတိတ်ဟုတ်တာပေါ့ကွတို့အဖိုးရဲ့အဖေဟာမင်းတို့မင်းကြီးလက်ထက်ကစားတော့ကဲကြီးဦးခေးရဲ့မျိုးယူကပဲကွဦးခေးဆိုတာကငါနဲ့ဆိုဘိုးကြီးတော်တော်မင်းထားပါအောင်ဦးခေးဟာမင်းတို့မင်းကြီးနဲ့ရုပ်ချင်းခွဲမရအောင်တူတယ်ဆိုပဲကွဦးခေးကဘရင်ထက်အသက်တော်ပိုကြီးတာပေါ့ကွရှင်မရင်ကြီးနဲ့ဦးခေးအတူလိုက်ခက်လန်းလန်းကကြည့်လို့တော့အရန်တူလို့အဝတ်အစားကိုကြည့်ပြီးမှခွဲလို့လေရတဲ့ကွဦးခဲကဘရင်စပူဆောင်မှာစားတော်ကဲကြီးသူ့အောင်မှာစားတော်ကဲ200လောက်ကိုစီမံအုပ်ချုပ်ရတယ်ကွရှင်ဘရင်ကြီးအတွက်တရုတ်စာကလာအစားစာဗမာအစားစာအမျိုးမျိုးကျော်လို့ချက်ပြုတ်ပေးရတာပေါ့ကွတနေ့ကိုပွဲတော်200ဆက်သားရဆိုသလိုဟင်းတွေကလည်းတမင်မှမထပ်ဘူးတဲ့ဒါတွေကိုဦးခဲကိုယ်တိုင်နေစဉ်စီမံကုတ်ကဲပြီးချက်ပြုတ်ပေးရတာဘရင်ရဲ့အစားစာတွေကိုစားတော့ကေးတွေကကိုယ်သဘောနဲ့ကိုချက်လို့မရဘူးကွ။ဘရင်ရဲ့ကျမ်းမာရင်နဲ့တဲ့မဲ့ဓာတ်စားတွေကိုတမတော်တွေကတွက်ချက်ပြီးဥရုနဲ့တပါရကြမဲ့အစားစာကိုညွှန်ကြားပေးတယ်။ဘရင်ကိုယ်တိုင်ကလည်းတခုခုကိုဘလောက်ပဲစားခြင်းစားခြင်းတမတော်တွေကမတည်ဘူး။စားတော့ကေးတွေကချက်ပြီးမဆက်သဘူးဆိုရင်စားခွင့်မရှိဘူးတွေကွ။ဒီလိုနဲ့ဦးခေဟာစားတော့ကေးကြီးတာဝန်ကိုထမ်းဆောင်လာတာအသက်60ကျော်လို့90နာနီးရော်တွေကွ။ဒါပေမဲ့လေဦးခေကတော့တောင်ဝေးတစ်ချောင်းနဲ့စပိုးဆောင်မှာစီမံအုပ်ချုပ်တုံးမဲတဲ့တနေ့တော့ရှင်ဘရင်ကြီးဟာဘဲကြီးဟင်းကိုအလွန်စားကျင်နေတဲ့တဲ့ဒါပေမဲ့တမားတော်တွေကမတည်ဘူးဆိုတော့စားတော်ကဲတွေကလည်းချက်ပြီးမဆက်တတ်ဘူးပေါ့ကွာဘရင်ကြီးကတော့အလွန်ကိုစားကျင်နေအာတိတပြင်းနေတော့ယုံကြည်ရတဲ့မောင်မတစ်ယောက်ကနန်းဆောင်ရဲ့အနားမှာဘဲကြီးဟင်းချက်ခိုင်းတာပေါ့ကွာအချွေရမောင်မကိုလည်းမိကိုမထွက်ဖို့တေချာမှားရတာပေါ့ကွာဘဲကြီးဟင်းကလည်းချက်ခါနေအနံလေးကလည်းမှွေးနေပြီဆိုတော့ဘရင်ကြီးလည်းစားရတော့မယ်ဆိုပြီးကျေနပ်နေတာပေါ့ကွာဒီရဲ့ချိန်မှာဥခေကတောင်ဝေးကြီးတတောက်တောက်နဲ့နန်းတော်တွေလာရောတယ်ဟိဒါဟုဟင်းချက်နေတဲ့မောင်မကမြင်တော့ဥခေကိုကြောက်ပြီးတော့ထွက်ပြေးသွားတာပေါ့ကွာဘရင်ကြီးကလည်းမြင်တော့နန်းဆောင်နဲ့ဝင်သွားတယ်ကွာဥခေလည်းဟင်းအိုးနားရောက်တော့ဥကိုဖုံးထားတဲ့ဆလောင်းမောင်းကိုတောင်ဝေးနဲ့ထိုးလှန်ပြီးကြည့်တော့ပေကြီးဟင်းအိုးမှန်လဲတိရောအတန်ကျဲကျဲနဲ့ဘရင်ကြီးကြားအောင်မတဲ့ရာမစားချင်ရန်ကောဆိုပြီးဟင်းအိုးကိုတောင်းဝေးနေစောင့်ချပြစ်လိုက်ရောတွေကဘရင်ကြီးကလည်းကြားပေမဲ့
ဘာမှလည်းမပြောရဘူးတဲ့ကွာကျုပ်တို့ဘာရီလီကဖိုးဆုံဆိုးတဲ့နာမည်လိုက်အောင်အလွန်ဆုံးနေလူဗျဘဟုတုတ္တကလည်းကြွေချက်ဗျဘာရီလီစီရောက်တိုင်းဘဟုတုတ္တရစရာတွေအမြဲကြားနေရတာဗျအခုလဲကျုပ်တို့အမျိုးဖိုးကြီးပေါ်ဗျဥခဲအကြောင်းပြောပြတာနားထောင်လို့တော့ကောင်းချက်ဗျရှင်ရီချန်တစ်ခွက်ကိုကိုယ်ခနေတော့ပြီးဘာရီလီကဘယင်စားတော်ကဲတယောက်ဖြစ်ဖို့ဆိုတာမလွယ်ဘူးကွာစားတော်ကဲကျန်းကိုကြီးညက်အောင်လေ့လာရတယ်လို့ချက်ပြုတ်တဲ့အခါစမ်းတဲ့တီထွင်ပြီးထိုးထွင်းညာလေးရှိရတယ်။ဦးခဲကိုယ်တိုင်စားတော်ကဲကျန်းတစ်စောင်ပြုစုခဲ့တယ်လို့ဆိုတယ်။အဲ့ဒီကျန်းဟာအခုထိအိန္ဒိယနိုင်ငံရဲ့ရှေးဟောင်းစာကြည့်တိုင်းမှာရှိသေးတယ်လို့ဆိုကြတယ်ကွာ။အဲဒါကြောင့်ဒိုမျိုးယိုးဟာတာမညာမျိုးယိုးလည်းမဟုတ်ဘူးကွာ။ဘယင်စားတော်ကဲမျိုးကွာ။မှတ်ထားဖို့ပြီးကြားလား။ဟုတ်ကဲ့ပါရီလီ။ကြုံမှတ်ထားပါမယ်။ကျုပ်လည်းတရေတမော့အိတ်ရေမိုးချိုးပြီးတဖန်းကုန်းကပြန်လာလိုက်တာရွာကိုနေဝင်ကနီးမှရောက်တော်တာဗျအိမ်ရောက်လို့မောတာနေကလထိုင်မောထိုင်စားရှိသေးတယ်ဗျအောင်ထုံးဆိုတဲ့ကောင်ကျုပ်စီရောက်လာရောပြုကိုကြီးပီယာဆိုတဲ့လူဗျနေ့လေကလည်းကျုပ်ရောက်တယ်ဗျအကြီးလေးကတဖန်းကုန်းဘက်သွားတယ်ဆိုလို့အခုတခါပြန်လာရတာဗျဟာဘာရီအကြီးပေါ်နေလို့လေအောင်ထုံးရပေါ်ဆိုတီတာလွင်ကဒီကနေ့ညသူတို့ခြံနဲ့လာခဲ့ပါတယ်ဗျအရေးတကြီးပြောစရာရှိလို့ပါတဲ့ဟေးဟုတ်လားအေးလာခဲ့မယ်လို့ပြောလိုက်ကွာအောင်ထွန်းပြောတော့ကျုပ်လေထမင်းခတ်တုတ်တုတ်စားအဝတ်အစားလေးပါလေလဲပေါ့ဗျတီတာလွင်ကကျုပ်ကိုတကယ်ချစ်တာဗျကျုပ်ကလည်းတအားချစ်တာပါဗျချစ်လို့လေတုတ်တန်ဂုံးထိခက်ခက်ခဲခဲသွားပြီးပီယာစီးဖော်ခဲ့တာပေါ့ကျုပ်လေအချိန်ကြအောင်ဆောင်ရတာပေါ့ဗျည10နာရီလောက်ကြာတော့ရွာရေးအတော်ညင်သွားပြီဗျကျုပ်တို့အညာမှာည10နာရီဆိုတော့တော်တော်ကိုညှိနှံ့နေပြီဒါနဲ့ကျုပ်လေအိယာဘေးက3000တို့ဓာမီလေးကိုကင်ပစိုးလေးခြုံပြီးအိမ်ကထွက်လာတာပေါ့ဗျတီတာလွင်တို့အိမ်နဲ့ကျုပ်တို့ဝိုင်းကနှစ်ဝိုင်းကျော်လေးဗျဒီညဘိုးတော်ကြီးမရှိဘူးတယ်ဗျဘွားတော်ပဲရှိတယ်ဆိုတာကျုပ်အသေးအချာလိလာထားတာပြောရအောင်မေပြုတ်တီတာလွင်ဘိုးတော်ကျုပ်ရောက်ခတ်ထီးကြီးကကျုပ်တို့ရွာရဲ့တကြီးဗျအစ်မတန်စိတ်ကျွတ်တဲ့လူကြီးပါဗျနာမည်ကဥမိုင်းကြီးတယ်ဗျသူ့ကွယ်ရာမှာကျုပ်တို့ကတော့ဥမိုက်ကြီးလို့ခေါ်ကြတာဗျတီတာလွင်တို့ခြံနားလေးကဲ့ရောဥမိုင်းကြီးအချစ်တုံတောကျုံဆိုတဲ့ခွေးကဟောင်းတော့တာဗျပီရလေးဗျဘယ်ရမလဲပစိုးကပုံစားတဲ့ထဲ့လာတဲ့ထညာခဲပြစ်ကျွေးလိုက်တာချက်ချင်းကိုခွေးကငြိမ်ကျသွားတာဗျခါတိုင်းနေတွေကလည်းရင်ပောင်းကျုပ်ကကျွေးမွေးထားတာကျုံမှန်းလဲတိယုံအမီးလေးနံပြီးတောင်နေသေးတယ်ဗျကျုပ်လည်းအရေးအကဲကြည့်ပြီးတီတာလွင်နဲ့ချင်းတွေ့နေကြပုံနဲ့ရိပ်ပင်အောက်ရောက်တော့ဟောဗျရောက်နေပြီဗျလာကြီးကတတော့မြင်နေရတာပေါ့ဗျကျုပ်လာတာနောက်ကြတယ်ဆိုပြီးစိတ်ဆူးရင်လေချော့ယုံပေါ့ဗျနင်းစီပန်းလေးပန်ထားတာဗျကျုပ်ကိုကြောပီးပီးရက်နေတာဗျဟာတီတာလွင်နင်းနေမြပူဝနေတာလားကျုပ်စိတ်ကထင်တာနေမှာပါလေဆိုပြီးတော့အနာကက်လိုက်တော့ရှင်မတောင်နှံလေးကိုသိင်းနေတာပဲဗျတီတာလွင်နဲ့တွေ့တိုင်းရနေကြအနံ့လေးဗျညီမစောင့်နေရတာကြားပြီးလားဆိုပြီးပကုံးလေးကိုကင်မဲလေးလှုပ်ရောကျုပ်ပဲလှဲ့လာတယ်မျက်နာကိုမြင်ပြီးကျုပ်နဲ့ထိတ်ကိုစေပေါင်းတူနဲ့အထုခံလိုက်ရတယ်လို့ခေါင်းနှစ်ပန်းကိုကြီးသွားတယ်ပြုတ်ဒူးရီအားလေးမခိုင်အောင်ကိုညွတ်ချကုန်တာပဲဗျကျုပ်လည်းကျုပ်ကျုပ်နဲ့မမကြီးရောက်လာပြီလားမောင်ပီရမမကြီးဆိုတာတီတာလွင်ရဲ့အမေဗျသူ့ယောက်ျားဦးမိုင်းကြီးထက်15နှစ်လောက်ကိုငယ်တာဗျဦးမိုင်းကြီးက40ကျော်50နာနီးနေပြီတီတာလွင်နဲ့ဆိုသားမိဆိုတာယုံနိုင်စရာတောင်မရှိပါဘူးဗျ။အရွယ်ကလည်းတအားတင်တာဗျ။ဘဲအရွယ်မှာယောက်ျားอยู่ပြီးဘဲအချိန်မှာကလေးอยู่တယ်တော့မသိဘူးဗျ။အခုထိကိုနှုတ်ပြပြီးလှပနေတုံးမေးဗျ။ကျုပ်တို့ရွာမှာတော့မမကြီးလိုပဲခေါ်ကြတာဗျ။မင်းကိုမမစောင့်နေတာကွာ။လာမလာပါမလားလို့ကျုပ်လည်းဘာမှပြန်မပြောပဲခေါင်းကြီးငုံထားတာပေါ့ဗျ။တမီးကပြောတယ်။မောင်ပီရနဲ့သူနဲ့ရီငန်နေကြတယ်ဆို။ဟုတ်ဘဲလောက်တက်ရေးဖြည့်ရေးတယ်တတိကောင်းတဲ့လူဖြစ်ပါစေမတော်ရသေးတဲ့ရောက်ခမရှိစုအလိုလိုကြောက်တူးတုံကြတာဗျဟုတ်ဆိုတဲ့စကားတစ်လုံးပဲထွက်တော်တာပြုဇန်နာရီကပြောလို့ကိုမထွက်ဘူးဗျမမလိုရင်းပဲပြောမယ်ကွာမင်းငါသမီးကိုလက်ထပ်ပြီးရင်အနည်းဆက်ဆုံးကွာဥမိုင်းထားတယ်လို့ငါသမီးကိုထားနိုင်ပါမလားကျုပ်မမကြီးနေရတယ်လို့ချမ်းချမ်းသာသာကြီးမထားနိုင်ပေမဲ့တီတာလွင်ကိုပြောပြောရွှင်ရွှင်ဖြစ်အောင်ထားနိုင်ပါလေကျုပ်အရေးစုံပြီးပြောချလိုက်တာဟွန်းဟွန်းကျုပ်စကားကိုကြားတော့ခေါင်းလေးမော့ပြီးဟန်ပါပါနဲ့တောင်းရီနေသေးတာဗျမင်းကစိတ်ကူးရင်နေတာပဲတူနကူတဲကိုပြတ်မှနေရနေရထမင်းရီဘူးအတူရဲရစီတော့ဆိုရာရီက
အိမ်တော်မကြခင်ယူရုံမူရုံပြောတာတွေပါကွင်တကယ်တမ်းနှစ်ယောက်ပေါင်းသင်ကြတော့အချစ်ဆိုရာကြီးကအလက်ကားပါကွပတ်စံမရှိတဲ့အိမ်တော်ကြီးကဘဲကလာပြီးตายရပါမလဲကွင်ကိုနဲ့တူရတန်ရပေါင်းသင်နေတဲ့အိမ်တော်ရှင်တွေကိုမမမပြောဘူးနော်အစီအတန်းသိကွာလုံးနေသူတွေကိုပြောတာဟာဒီမိမကြီးသူ့သမီးနဲ့ကျုပ်ကအစီအတန်းမတူဘူးဆိုတာတွဲဝိုက်ပြီးတော့ပြောနေတာဗျဒါဆိုခမကြီးလေအဖေအရွယ်လောက်ရှိတဲ့လူကြီးကိုငွေမတ်လို့ယူတာပေါ့ဟုတ်လားအဲ့ဒီလိုပြောလိုက်ချင်တာဗျဒါပေမဲ့ဘဲကလာပြောရင်မှလေဗျလူရင်းပြောမဲကွငါသမီးကိုမျိုးကတမာရီပွေးုံပန်းရှိကိုပိုးများရစ်တောင်မောင်စုံဟိတ်နဲ့ပေးစားဖို့သဘောတူထားကြတာကွသူတို့ကသမီးကိုစိတ်တစင်စားတင်တောင်းမယ်လို့ကန့်လန့်ထားရကွမင်းကလူတော်တယောက်ပါတရွာလုံးနဲ့ပတ်ဝန်းကျင်ရွာတွေကချစ်ကြခင်ကြတဲ့လူပါဒါပေမဲ့မမလိုချင်တာလူမှုရေးသမားမဟုတ်ဘူးပစ္စည်းဥစ္စာကျွေးဝတဲ့စီးပွားရေးသမားပဲ။ကဲဒီတော့မင်းကိုအခွင့်အရေးပေးမယ်။ငါတို့ရွာဖျားပွဲမတိုင်ခင်စိတ်တစင်စားမဟုတ်ပါဘူးကွ။စိန်နဂတ်တရင်လောက်ငါသမီးကိုတင်းတောင်းထားနိုင်ရင်တောင်းမင်းကိုငါသမီးနဲ့ပေးစားမယ်။ဘယ်နဲ့လဲဖြစ်ပါမလားမောင်ပြီးရ။စဉ်းစားကြည့်ဗျ။စိန်နဂတ်တရင်ဆိုတာကျုပ်အခုခိုင်းနေတယ်။ကြာပေါ်နဲ့ဖိုးစိန်ကြီး။နွားနှကောင်ရောင်းရင်တောင်းမဖြစ်နိုင်ဘူးဗျ။ဒါတသက်မဲ့ကျုပ်ကမဖြစ်နိုင်မှန်းသိလို့ပြောတာဗျ။ဝေတော်တော်မတ်တယ်မိမကြီးဗျမောင်စော်ဟိတ်ကရွာဖျားပွဲမတိုင်ခင်ဒီကိုလာမကွင့်သူမလာခင်မင်းကတင်တောင်းနိုင်အောင်ကြိုးစားပေါ့သူလာလို့မှမင်းကစိန်နဂတ်တရံမတင်နိုင်ရင်မောင်စော်ဟိတ်ကစိန်တစင်စာတင်တောင်းပါလိမ့်မယ်အဲ့ဒီအခါကြာရင်သာမင်းကယောက်ျားပြီပြီတတနဲ့နောက်ဆုတ်ပေးပါပြောချင်တာပြောပြီးတော့ကျုံနာကမမကြီးထွက်သွားရောဗျပုံနဲ့ရိတ်ပင်အောင်ကျုပ်လေငုံငုံငိုင်ငိုင်ကြီးကြံနေခဲ့တာပေါ့ဗျလူတယောက်ရဲ့တိတ်ခါအထူးသဖြင့်ယောက်ျားတယောက်ရဲ့မာနကိုစော်ကားလိုက်တာဗျရှက်လေးရှက်တအားလေးခံမြင်ပြီးတောက်တစ်ချက်တောင်ခောက်မိသေးတယ်အခုကျုပ်နှောက်ကြောကတီတာလွင်ခေါ်တန်းကြားပေမဲ့ကျုပ်ပြတ်မထူးပဲလှိမ့်မကြည့်လုံနေလိုက်တယ်ညီမကိုစိတ်ဆိုးနေတာလားအခုရင်လက်လက်ဆက်ဆက်ကြည့်အစော်ကားခံလိုက်ရတော့ကျုပ်ပါဇက်ကစကားတစ်ခုမှပြတ်မပြောမိဘူးဗျတော်တော်ကြတော့တီတာလွင်စီကဟင်ကနေရှိတ်တန်တစ်ချက်ထွက်လာပြီးအကိုညီမအကိုကိုအရန်ချစ်တယ်ညီမကိုချစ်ရင်လွယ်လွယ်နဲ့တော့မလျှော့လိုက်ပါနဲ့အကိုရဲ့အဲ့ဒီလိုပြောပြီးခြာကနေပြေးထွက်သွားတာဗျကျုပ်လေမလန်းညင်လန်းညင်ခြေလန်းတွင်နေအိမ်ပြန်လာခဲ့တာပေါ့ဗျအိမ်ရောက်တော့လေအိတ်လိုမပြောတော့ဘူးဗျမမကြီးပြောခဲ့တဲ့ဇကားတွေမလျှော့လိုက်ပါနဲ့အကိုရဲ့လို့ဆိုတဲ့တီတာလွင်ရဲ့ဇကားတွေကိုကြားပြီးအိတ်မရတော့တာဒီလိုနဲ့မိုးလင်းကနီးမှအိတ်ပြောသွားတာနိုးကောမနိုးတော့ပါဘူးဗျဟဲ့ပြီးရထဇံဘယ်အချင်းရှိနေပြီလဲနင့်အဖတောင်ရဲထွက်သွားပြီဟုတ်တယ်ဗျနေတောင်အတော်မြင့်နေပြီကျုပ်လေးကမိုင်းကတန်းမျက်နာတက်ပြီးနေတော့ပီရရီဟဲ့ပီရဟာဘသူတို့လာလေဗျကျုပ်ကရေကပြင်းနာကဆိုတော့မမြင်ရဘူးဗျအော်ကိုကြီးတင်มาလာဗျဇောဇောစီစီလခွီးတယ်ဒါစောဒီလာဟာကောင်ရစူပါအောင်မြဘာအရေးကြီးလို့လဲအေးကွာကြာပင်အိုင်ကနာရီအကြောင်းကြားလိုက်လို့ဟဲ့ပြနာယီဘသူတို့မြောက်ကိုကြီးတင်ကိုဝင်းကြိုင်ကြီးမင်းတည်တယ်မို့လားဟာကိုဝင်းကြိုင်ကြီးတည်တာလားဗျကျုံနဲ့တအားခင်းတဲ့လူပါဗျဟာကောင်မဟုတ်ဘူးဟာမင်းကွာဟာဗျဒါဆိုဘသူတို့သူ့သမီးလေးကွာ19နှစ်ရှိသေးတာဗျအော်ငငရွေရွေနဲ့ဗျအေးအဲ့ဒါဒီနေ့ကိစ္စကုန်ခဲ့ကွာအဲ့ဒါလာပြောတာကိုကြီးတင်ပြန်သွားတော့အမေကိုပြောပြီးကြာပင်အိမ်ကိုတော့ဘူပြင်းရတာပေါ့ဗျာကြာပင်အိမ်ကကျုပ်တို့ရွာနဲ့ဆိုဘာမှမဝေးဘူးဗျကျုပ်လေးနေပူမိမှဆိုးတာနေခမောက်လေးဆောင်းပြီးအိမ်ကထွက်လာတာရွာထွက်ကြတော့အောင်ထောနဲ့တွေ့ရောဗျကိုကြီးပီရဘဲတုံးဗျကျုပ်လေးအကျိုးအကြောင်းပြောပြရတာပေါ့ဗျာဒါဆိုကျုပ်လေးလိုက်ခဲ့မေဗျဆိုပြီးနှစ်ယောက်သာကြာပင်အိမ်ဘက်ထွက်ခဲ့တာပေါ့လမ်းသွားရင်ညမမကြီးနဲ့ဖြစ်တဲ့ကိစ္စတီတာလွင်ကပြောလို့သူသိတဲ့အကြောင်းအောင်ထောကလည်းပြောတယ်ဗျစကားတပြောပြောနဲ့ကြာပင်အံရွာလေးရောက်လာတော့ကြီးရွာအတွင်းမှာရှိတဲ့ကြီးရွာသူကြီးရွာသားများခမညာကွင်းလွန်သူမပန်းမြက်ကိုတုတ်တန်သူပို့ဆောင်တင်းညိုတော့မှဖြစ်တဲ့အတွက်လိုက်ပါပို့ဆောင်မဲ့သူများအခုကြွရောက်ပါရင်ဖိတ်ကြားအပ်ပါတယ်ခမညာတချို့တော့မှဗျတွတ်တွတ်လာပြုတ်ကျုပ်တို့လည်းအတူပါအိမ်ဝင်းရောကဘာပြက်နေတဲ့အတိုင်းပြုတ်ကောင်မလေးကိုအကောင်းနဲ့ထဲ့တော့မှဗျကျုံမိတ်ဆွေကြီးကိုဝင်းချိန်ကြီးကတော့သူ့သမီးအလောင်းကြည့်ပြီးမျက်ရည်တွေတွေတွေကြီးကြနေတာဗျသူမိမမငွေလှကတော့တမီးသေးတာတောင်းလဲပင်ဆွဲထားတဲ့ဆွဲချိုးဂုံကြီးကိုမဖြုတ်ဘူးဗျ
นวารีทูเรนนภาจูจีลาโกมังวิลาสวยจูจีกาตอกดาบยาจาบินไอตยวาลงอ่ะมังวิลาก้อยยามาวิจวาลูโคจาสูเบียบยาพี่ว่าไรงูไรเนี่ยเอี้ยงจูมินตมีจานีดาเบียพี่งูยังงานนี่อภิสูไรดาตมีลีเย่ตมีลีวัชเนสูโลอเมลีเซนเดกานีเซนกาเตียงเวลาละงาตมีลีวัดดาวมตัวยาชาบูก้อยสูบีกระดิบาบูอันนี้ลีเรกาเซนกาโกทบี ตัวตมีอ้าวมองกูเว่เว่เปียยี่จีนี่เรื่องลูรีกูจ้าโรราบิวมังวิลางูนี่ราจีกูมาตนาจาร์เรียบีนักข่าวเชียงในลูกาส่งบอบยาโง่เนี่ยงามังวิลาพี่อะไรเดี๋ยวจะกาจังเจ้าพิงกระดงกันยี่นี่กูจะตัวราบิวยาตมีลีงาตมีลีวัดเชนเนฮอร์ดิเซนกัดจีกูตมีลีตมีนาวเทปีไลมาบ่ตมีลีเย่ฮ่าวันจีนี่เรื่องลูรีฮ่ากันเอกูพี่กูน่าบิวเขาเดลีบยา ลูรีเตวีสุราเน่นาราโนบารุญารูปอบยาอภูตานามันเดมยาอากงพิโยยุชโยยุจาราลีบยาชกสวาสมยาพนัดดังมาอลังเซนาชาทารงาอติกะลีมาตาอคาวเนลเทเมลโยอติเปียนยุชาบีพนัดสูลีเนลเลปีเทไลจาราขมยารุเลนิยบุตรีบุนีราเบียอากุมังหุลากาเซนกะจีวาเทไลมาสุโรอากงลองอันโอจาราปอบยาลูรีกาตุอปออายุยาวนิมันเลติโย เราจะมีลูกเปียนอยู่ตัวตมีอลังนากันนี่งูนี่ยังอากงคนนี้ทับีตมีพี่ตัวอลังงูตัวจีใส่จีบีเนี่ยยืดตัวเท้าเท้าจานี่เด้เจ้าไม่สวยก็วิ่งใจนี่กูสั่งสูบีดอ่ะเพจีตมีลีน่าวเซนก็เทปีไล่แม่มาเฮาละพี่ว่าอุตโตมินตบบากว่าสูบีงูตานี่เนี่ยพี่รอรับบ่เปียอามางากูวิ่งใจสุรากาลูยูลูเอจีเปียมังวิลาปียาปียาเรลูจีเปีย ถ้ากูมังวิลากาตั้งแต่ลูรีเซงวันซ่าองลูตากูวิ่งใจนี่อารอดเกิดตั้งนานเสียบ้าบ้าเกะฮีเนี่ยมีเนี่ยไม่กว่าเสียรอเลจ้าลาวิเฮตาจูไลจ้าอย่างกว่าจ้าวิไอ้เงาปาจิมองอับยอดออกมาเป้าไก่เนี่ยลูกาไก่ปอบยาจีจีเทนเนี่ยลูกาเทนปอกระโดดไปยัวจ้าเนี่ยติ้งยังทั่วผู้พี่ยาอย่าราปอบยาเกาหลีอลังงูเขาเนี่ยเทปอบยาน่าดูยาอีปอดินจ้าราปอ ใช้สูรุปย่อยเอาไหมเจ้าตัวยามาลูเตบีส่วนใช้ลูกจ่าเรียบยาพี่แต่ลูเล็กคอริปพงศ์นี่เปลี่ยนดีมั้งยกเลิกกฎเดนเนตลาจีดีเมียบูจามาบอบยาเอริปงจามเบียบยาตลาจีดีเราดอมจีบูบอบยาวารีสกูดีกูต้องบีสียังทรงดีเพย์ต้องบีเผ่าแปนดีเน่ปัจจัยยกทรงดีอันมีมีเยสเวบีลาบ้าอังลูท้าจาราบยาอันที่ลูเล่าเตลูดีกูง่ายยาราลีบยา แต่ช่วงกับพี่ตาโกนเล่บอกเต็มปีนวลเนี่ยสวยจ้าราบยาแต่เจ้าจ้ารอลูรีกาต้องพบยาใช้สุราเข็ดตาพบยาเต็งยังยาวปีรอพี่ปีรอมีชูพี่ไล่จ้าราบ้าเบ้ดีลุ่นเนี่ยเต็งยังคงอยู่ยาวลาราพบยาแต่ระนาดงที่ยิ่งจะช้าอันนี้เอาไว้บีก้ามาลีอันลังงูกูด้วยหมดลูกจ้าอยู่บยาในยาวเอาตรงเจ้าตมีเลวว่าเอาจี้ยาบาซีโอตมีเลยเฮ้ยเดี๋ยวเราสูจีเนี่ยจ้าราบยา นี่ปูมีนี่ได้ไหมบ่สูบีเอ้ากูไปไหมแต่ยังสูเรียกเอาเงาเปลี่ยวรับยาเนี่ยโน้กูจะมาสามมันเลิกปานเนี่ยเฮ้สูบีมังวิลากายยังเพียงเท่านี้อยู่บ่แกเก๋วิลาจีเนี่ยอยู่ปกุยตัวรอตัวรอลูกูวิ่งใจเหยาะกูจีอุลีวันใส่หนีบุ้งเปลี่ยวยาเรามาตีรับยูนี่ว่าอุตโตตมีลีเย่ตมีลีตมีลีอัจวะอเมซิงนักจีเทไลเดโน่ตัวรอตมีเย่สูบี กระดิบาบุอันนี้เลี้ยงอ่ะเขาเนี่ยเทปไปเลยเดียบยาดีดอมาแต่ยังเลยอ๋อกูก็ไปพบพี่ยารอรับไปหาข้ากองบีบยูพี่เลี้ยงยี่มีนี่แกบีบยาเมย์เนี่ยกว่าลูกเลยที่จะได้ยินจีบเกี่ยวกับว่าเท่าเนี่ยเตยอยู่ปีจ้าอิงกฤษสั่งเลยกว่ามีมาบ้าลูกกูวิ่งช่วยจีอาเปียบีอ๋อกูเลี้ยงก็เส้นหนูเลยเสียตัวท้าเลยจ้าดิกวนลงตัวมาเป็นเมียอัตสักคนนี่ยี่ลูกกูบอกมาอีท่ารับยากูไปปีดอตีนยังมั้ง เจ้าเย่เอาทุนเย่ในลูกง่ายเอาไปสิโรรับยาเกตันยังชูเกอร์เฮ้เสียบอตัวสู้กว่าลูกกวนสุดจีกับแต่ยังหัวเปียวรับยาแต่ยังเลยทรงจะน่าทารีไอ้เดลงหัวสวยปีโรกูจีปียาลาไลเคลีเจ้าหนุ่มรีบยาลูกบอกว่างาดูเลยเปียยามากว่าในภูมินี้มาสู้ลูกเฮสุบีเอาทุนในจูชัวแบบเปียลาเกล้าบอบยาเจ้าตัวอันยามาลูกเตยมีชูกูด้วยมีมีบ้าเวลูกลู Mata xe ngang ta zu bide lu rigu, a ye ne a mi gong gong bi ya ra bia.
เอ้าท้องเสียมะแล้วหยอดออ่องท้องกะโกจี้ปี่ยาจกกะรอตีดาลวินโกမျိုးသားหนาวอปามะคันနိုင်มุบะโกจี้ปี่ยาตีเยต้ายแล่ช่อรอมาลาบะแล่มะช่อโลเลยงาบ่าตัดနိုင်มารงกว่างามาตู้อเมตินไคเนใส่นะกะเต็มมาต้องနိုင်เมกว่าโคปี้รอเลยมะปี้จิมุกว่าอบ้าเนอเมโกมิ้นตัวมะเปียวบาเนกว่าใส่ซินเยเนมาซูโลบะจกกะอะดิโลเปียวรอตะนาเสียตะระวะตะกางโก จีนี่เดป้องซันမျိုးเนี่ยจิปิอ่องท้องเนี่ยจกโกบ้ามาไม่เปล่าบ่เปียดีโลเนี่ยยัวหยอดตอเนี่ยหยอดตาลั้นคွဲปิจกกะอิงเปลี่ยนเคดาบ่เปียตอตะลิ้นนี่ปะซ้นเตซูเรไตนี่ก็รอตะอาโกปูณีดาเปียจกเลยเยอูสิงกายีลีตะขั่วตอกปิกาวยิงกะตะมาบินเยวินทูยารอดาเปียวปูราจี้ก็เลยล้นนี่ปิเลยเปียจกเลยหนีปูมิลาดาสู่รอตะมาบินเยกก็เป็ดลีบ่งปะคงบ่ตินเนี่ยปะซูลีก้องฉုံปิตงลงเล้นนี่ยิง ปั่นละอณีอถาเนตะมาบินหมอหมอจี้มิรอตีดาลวินเยญ่ณาลีตั้วญีนาป้อเปียคาไรซูดีอะเปนออกมาตีดาลวินเปียวบงซูบงลีตุยอมูปูปูอักเขยาปูปูลีตุยโกตุยปิจกจีนะบีเปียวเนจาบาเปียอะคูรอยีเนบะโลจี้มังโกมะติบูเปียตอตะลิ้นนี่ปูดาหลอดตอจกซามะพ้วยรอบาบูเปียจกยีนเนกะมีกาปูปูณีโลลีเปียตีดาลวินโกซงชงย่ารอมาลาซูเรอะติกะจกกง นี่มาที่ไทยมาตาจีก็ขึ้นนี่ดาเปียดุขอป้องมาอัจฉิดุขะก็ปูปี้ซูดิซูราโกไรจုံมาตีย่ารอดิดีจ้าเดยินบักกะนาดโลจีผิดลาเปลี่ยนย่อเปียจုတ်ตุยวากะอะยะตะมากูเปาะจีมูหิงาตะลงงาฤนาจินนี่ดาเม้จ่องซูปี้เปาะเปาะนี่ดาห่มเมเปียอะยีเดกูหวยเม็ดลงกะปอกคะเนเม็ดยีตะซักกะค้นถั่วปี้ป้าบ่อเล่งจาลาดีเดเปียต่อบาบีเปียอัจฉิซูราจีดอ ตะคาเรเนโกลั่นตัวราบาอี้เดเปียจုတ်โตเอ็งเบกเต็มยะโซเรกองกะเนปูปูนัวซาซินยินตะชิ้นซูเนเดชวยนะกะลุ่ดโตปันยะเมมองงูฉิมะลาโกเวสิ่งนะกะจี้โดมะตะไนเนโกกะอนุปัญญาเตจုတ်เลยไต่เส็งตะลุ่ชีดาเนน้าส่วนเนมีดาโจ้ซายินพะยาผิดเตลุชี้สกะกะซูเปียนเนมองจู้ซาลุ่ชาบะเม ဟာဟုတ်တယ်ပြုတ်အလုတ်တစ်ခုကိုမလုပ်ရသေးခင်လွယ်လွယ်အလျှော့ပေးတယ်လို့ဟာလူပြော့လူညံ့မေးပြကျုပ်လေးအိတ်နေရာကနေဆက်ဆူထားထိုင်ပြီးတော့စိန်နကတ်တယံငါဘလို့လုပ်ရမလဲဟုတ်ပြီပန်းမြက်ကလေးအုတ်ကိုယ်တွေကစိန်နကတ်ငါခုဖောက်ပြီးတော့ယူမယ်မဟုတ်သေးပါဘူးလीသူများပစ္စည်းယူရင်ကံငါးပါးတဲ့ကအတိန်တာဒါနာကံမြောက်နေမှာပေါ့ကျုပ်ဒီအသက်အရွယ်အထိသူများပစ္စည်းကိုအတ်တို့တစ်ချောင်းတောင်
ayong piatari pisipe kwa, shume kwa, paume. Now so no, a mumu sega non sweni yaga. Tira lue apotari, toye tanaga anan yuduarabia. Tana sulu, kama yaga go biora lem hopubia. Lujena letana, satina letana, twajena letana libia. Tiro toga, tira lingo yayu, pinsang genago, tana lu biora. Jolen ya dra season wego. Say this way, Peter Yetamo, a lady. How dear Libya? Long at a cool little dome luha. Ion Suzaimo, a beer shibo. A yawo lure sura. Kamiado letini da babya. Jole a beer lida. Nezamago noro da babu. Dada omea no lubia. Jole ye mocho. Tapa don yonaza, tamin sabo. Tamin sayento a baga. Luli. Manaka. Jabbing anga winching the meatido. Do me mong we laga. Say nagate ya. To the me alone a tail lady su qua, how dear baya, balu libya, ha, my chequa, beduma mataja bulaha, mataja bua baye, good winning a joba she libya, a ho go tail like down. They did not go a put and lower lesser, matea bulu she luji riga sure gue, ain't they did lud of chomp yon yama mahoto babu qua, my ba gue, papchilu don't go pushing ye, so be a mega win me labya, ha, a meji ale. Madamare Luriga go poma bogua. Me, Tila mamma do me bula. Javi anga luri. Tila daddy magam havudo. Cut egua. Javi aima lula gue. Dina bowing on Luriga yo. Luma ho bula. Menegua. Odo. Toda da dina to why. Go powde sura majabu babudo. Ha pe jamalegua. Lude in Padugan round no lassodo. Sweat oro tail I ludo. Enizo panasodo badua palmaro. Abaga, jaja, leja, pioro. A mille, nying, duarabia. Jole,
อาบามียงงาอาจารย์ตีลูมียงลาสูบีมะลงมะเล่พี่นี่ราบอบยาทำไมวันงานนี้ข้าต้องทำบีเจ้าเลยเส้นใจยาโรราบอบยาเฮาเดียบยาดีแต่เรื่องงานดีน่าตัววัยโฮโฮกูโจนี่ราบยากูพ่อแม่ลุยเจ้าอาบ้าเอาเงินเตี้ยมากาสีนี่นายเนี่ยดีใจส่วนเจ้าว่าตัวอันเดียรีกาป่อตีดีมะเฮาดาโรอธิยาชาบีบยาน่าตรงลูกอาเมียพี่สีรีสูบีอ่างท้องอิมบะทว่าลาเกน่าบอบยา อ่างทองยากุยปียาปากันเสียสิโลเลยงานในหัวหน้าขนาดไรเขี้ยสามากว่าโอเคเจ้าหน้ารีเสจิงงานในช่วยเกอเมดีกว่าหัวอแมนพี่โลไม่อยากบูปียาต่อจากเจ้าหลังปีมาไล่ผู้เล่าในมาเย่ตอนนี้เจ้าเย่อ่างทองเย่จะเป็นอันเป็นทว่าลาเกจายอบียาหลังจากเรามาอ่างทองอ่ะกุยปียามองในวิดาเบลีบียาเมงเอาตีดาลุยในป้องสิเจเนมาลาตาบอบียา อ่ะคู่อากาศภาษาอังกฤษเรียบยาที่กางหัวพี่มาอย่ารอเมียบยาโนโมโซตะลันลงเลี้ยงชีเมกางมาบยางาที่ดาลุยงูอ่ะส่งโชว์มาแค่ไหนมูเฮาดาบอบยาเออะไรเจ้างาสิงห์นักตัวอยู่มาลุบยาอ่างท้องสุริเก้าเนี่ยลงจูเมียเซนจูบพี่ตัวราเจ้ามาไล่เหวูเจ้าเจนี่เลยอาตู่เลยป่ารอเจ้าพี่รากูตั้งปีรอตะบอบเจ้าป่อป้ามาเจ้าเสียมาชีบาบูกว่า เต็งยังสุราลู่ดีรีเวชีราบากว่าป้ามาเจ้าเสียเลยมาลู่บุชอบหมอบีอ่างท้องงูข้อเกียร์ราบอบยาจะเป็นไอ้เต็งยังยาวดอกดอกมองในบีอ่างท้องนี่เลยก้าหัวกำมาเลยเมียมันมีเดมันละหัวบ้านแม่รีบยาตัวแบบชงซะเมย์เจ้าเนี่ยอ่างท้องเลยอาเชนี่ตียาเอาขณะเต็งยังบอกก้าเงาเมียนจีเอาอาตาหนีไรเต๋มาจ้าผู้บิวลู่จะสู้จะพงพงเนี่ยตัวแบบชงซะจุยกันนี่เจ้าตู่ ป้องนี่เรียนยังไม่จีน่าใจแต่ยังพี่หาสูบีแต่ยอดตัวบาปีตัวยอบอยู่กูจีปียาเปียยาเอาบียาตาเจ้าดูลูกคู่พ่อปีนักก็อยู่บ่ลาเรื่องเรื่องนี้มาบียาปาดูลูกพี่ว่าเรื่องบียาแต่ยังเจ้าลูกพี่ไม่บียาแต่จะจะตรงยี่นี้อังทองอ่ะพี่รอเจ้าเรื่องนี้เราเสียงตัวเราบ่บียาน่าจ๊อตีดาลุยเงี้ยมีน่าลืมเงี้ยพี่รออีบ้ากว่าเชื่อในขณะเราดูสังจีว่าเอาตัวเราจะเรื่องที่ เชื่อในการยิงตันนี่เลยดงตัวผู้โจ้ส่งเพื่ออะไรเดียบยาล่าสามากว่างาอยู่ยังสามาเจ้าเล็บยอบยอสูสูอังทองเล็กกว่าสวยบีกำมาลีกูสีเดียบะตัวเชี่ยเตียนเราระบอบยาชอบบีบยามองนี่รอบามาเตะเตะกวยกวยมันมียาบูตอนนี้เจ้าเลยรวยเท่ากับต้องนั่งดูแต่ไม่รู้ประสบกับองค์ซานในอบีกูกูทุจริยาระบอบเฮาเดียบยาคู่โมซูมีอะไรอย่างเงี้ยเปลี่ยนปีรอ จะมีอันยาวปากกันยันตัวไหนเนี่ยตาเจ้าประสบเรื่องอะไรก็เอาทุกอย่างรอรับพอหาอังทองกูก็ตัววัดเดียบพูดไม่ได้จีบอะไรกว่าเขาเดียบอยู่ซอซอกาลูรีพี่เมียบตะคุกคุกเจ้าหน้าบีทวดดีตัวร้านเนี่ยพี่เอามาพาวลายาราพี่เมย์แกจ่าเรื่องงาวมีงาดมีทุบยาช็อกเช่นสวยลุ่มไม่ยาวบุบยาตัวจ้าลูรีเจ้ามาลานายมูลุเลยมาพี่หน้ามูเจ้าเลยอันเต็มปาลาเร่ ดูกูประสบสูงในขั้นทุบไปเลยดิแต่มาเลยทุบทุเรตังงูมาจ้ามาเลยบ้างเอาแต่วิ่งกับบีเล่มาปาลีรอแต่ดอกมาขั้นเขี้ยวบ้างข้าเสียใจเลยจานนี้ดิโอเคดีกับเพื่อนกงโยน่าจะเชื่อทุเรตดอกควงยาบีบ้างเพื่อนตัวบีเทมารอบ้ามามีอาบูบ้างอาข้างไหลกูเรตเทตุนท่าจาระฮะกูยี่บีบ้างมวยเลยดาบ้างเปียเลยมาติวเจ้าเลยอาทิตย์เช้า อันนั้นชูจีรออาจารย์มุ่งนี่ด่าอ๋อก็มาเลี้ยงตีรออาล้อมาสบายแบบนี้อเมียจีพี่ชายไปเลยเดลีกว่าเอริอันนั้นมากว่าน่าจะอาข้างปงเหยียบงูเล่นนี่มีมียาอยากกันพี่รอกูอยากเป็นงูสวยเท่ายาราบอบยาเอริมาลีกลุกควักกลับอเมริบยาอังทองอันเล่นบีกงโอโรราเบียวลู่อายุกังคนนี้ก็เจ้าตัวสีก็ตะกัวกันในเล่นลานี่ด่า พี่ยังเอาโก้ยไปอ่ะเจ้าจะอาเจ้าหนีไปอ่ะเจ้าเล่นล้านตัวรับบ่อยอ่ะเจ้าลงดูจีกันต่างหม้อโฮจีดีจีเล่าหนี้เจ้าตัวนอกกันนี้สบายพาราจีเน่แต่ก็ลงอันนั้นยังวัดทารีเจ้าเสียอาเก่าหนี้อ่ะแต่ฮีฮีเน่ทว่าลายอยู่ตัวเล่าเที่ยงเลยลู่ดีเย่ดูอยู่จีกันรู้เปล่าอ่างทุ่งสูอาเจ้าลงไปเตะด้วยกอดเปล่าเปล่าเน่ทว่ากูน่ะเจ้าเป็นแม่เจ้าเลยแล้วเที่ยงกันทารีตัวเน่เอริเก่าหนี้กูเปล่าเลยจะเลี้ยงเจ้าเ
င့်
Naga duit itu cawan ni, ada yang pilih yang dah. Agak ni ada tulah tega. Dua orang ni kan cara, peluma yang lama yang bubya. Nauto, agak ni yang nyata terpaga. Zakar ni nyata tu api. Jauhin wangku kan lagi damya. Tangtara itu biasa kau, kan lagi dia tay. Pungan ni nira bubya. Jauh le nalo no toron ni kau, mata ni bubo bubya. Hmm, kau ni toron nani bilang kau. Abasi, ayu basi. เจ้าอย่าเอาทองอย่าในยาวสลงอันอ้อกูน่าบอกแต่ยังรู้เจ้าดูเทนี่ได้อาการนี้กะที่น่าปั๊บเลยว่ารีกูเล่ตัวนี้ได้อายุ80ปีนี่จ้าลีบยาเอ้ยลูรีฮาร์ลอบะยังไม่ทันจีราบีกูแต่ยาวเทนี้ตลอดเลยตัวบาดาตัวพี่นี่จ้าบยาเส้นสายเส้นยังไงส่วนเลยไม่ใช่จ้าบูเอ็มบอลีลอบะจะจอมมีนายโนบูปอแกแกกังลีมีลูเจนี่นะคะที่เขาเนี่ยป่าไม่รู้มีเทนละดาร์โอ เจ้าตัวมีสิ่งเสียดแทนไรจ้าเบียป่าราบอตาสูยูจีไรบ่าองกว่าตาเนี่ยเจ้าเหี้ยอังทองเย่กูเรียกเจ้าว่าเดียสเวทเทวยาดีเดออาข้างปงนี่ก็อภิญญาอ๋อสเวทเทวไรจ้าราบอบยาอาข้างปงนี่อภิญญาตาเนี่ยอังทองละเทียดจะมีกูอยู่บีกำมันกระนั้นทูจีไรจ้อนี่เลยก็อาจารย์กำมาลีเย่เชียนป้าปอมากระดีบ้าผู้อันนี้เลยก็ชี้อะไรยาดามาเปียผู้บีพ่นจีไรลีกังเลยอายุบาสีกับเจ้ารอ เจ้าเล่พูดจริงเลยจ้าฮะปุ่นเรียมาป้ามาไม่ใช่ผู้บีแต่เราไม่อยู่ภาษีกันแต่ฮะฮันนี่จีโร่รับอยู่ลูรีเจ้าหงาตีลูกคู่ลูลาบีโร่สองสาวนี่ได้กว่าแต่แกเราจะไม่ไอ้เจ้าลูกนี่ที่น้อยยานี่เจ้าสักลูรีฮะมังวิลากรีกับมันยันทรีนาโกแค่ไหนยาระแต่แกเรามังวิลาฮะลูรีเชื่อมาเรื่องสิ่งนั้นก็ทบยาบีตีนี่ยาวโตป้ามาไม่ปารีผัวคนนี้ก็ทบีเทเลยจ้าเวกว่าตัวยาวจ้าลูยูลูอาจีเน่ แต่ย้อนหลังอายุพันไรจ่าลีกว่าที่ไม่มาหาหลังอาศัยยังวัดนาทองนี่กว่าที่มาเรื่องจุ้ยเรื่องมีอาชีพทุลาโร่คือเราอารมณ์เราเลี้ยงเลี้ยงใจได้บาเบกว่าอายุภาษีเชื่อมยามาเจ้าเล่ตัวบ่าวตัวเดียวแต่แกไม่มาจีบยาแต่มีตีราดองมีเท่าไรตีเร่ถ้าสุภาษีก็ไปลูเราบีตีนี่จ่าเลยจ่าเลยมีสมาวุกว่าล้อบากว่างามาล้อบามีชีโร่จู่จังสหายไปจุ้ยโตไหนเนี่ยเอ้ยลูรีฮะ ล้อบ้าจะหนีจ้ารออามังอุปตุมามีนายมูปอกว่าแกไม่รู้เลยพี่นี่รอถ้าสุดที่เราเนี่ยอภิมัติสวดเท่าไหร่เขาเนี่ยเจ้าก็จ้ารอถ้าเลยบอกว่าถ้ามาตีนี่เนี่ยสิ่งนี้ก็จะยังรู้อยู่ตัวพิสูบีก็มาเลี้ยวเจ้าข้ามาไปจ้ารอมากว่าเจ้าเนี่ยอังทองเลยจะเป็นไอ้ตีนี่เนี่ยก็ขัดตัวทัวร์ลาเลยจ้าจะอุดตัวมาเอี่ยวตัวรับยาอภานี่ไม่มาตีเอาไอ้ยาเรอตาวิ่งมันนั่นเล่นอะไร ที่ไหนเนี่ยสิ่งนั้นก็ยังคู่พ่อบีโร่ช่วยตัวจ่าเรื่อยไปแต่ย้อนหลังฮู้ลี่ที่จบพี่มาไม่เอามาดีเดียบยังฮักเก็บมาสิที่กระดิ่งเส้นรถชนเอกานิสัยเสียพี่ยาสีตาทารีที่ไหนเนี่ยสิ่งนั้นก็ยังสุดเรื่องสลังงูระบกุอาสาส่งเต็นสักแค่พี่ปารีน่าเสียงพี่เกจารีตัวจีสุดจีมารีสลังงูนี่เนี่ยเป็นเรื่องส่งที่ว่าไม่ชิน